ସବକେ ମୋର୍ ଭାଇ ବହିନୀକେ ଜୁହାର୍। ଆଜି ଆମର୍ ଆଙ୍ଗା ବନେଇ ବୋଛେ ଅମୁସ୍ ତିହାର୍। ଆରି ତମନ୍ ଅମୁସ୍ ତିହାର୍ ବନେଇବା ଆସ୍ କି ନାଇଁ, ସାଙ୍ଗେ କମେଣ୍ଟ କରି ସାଙ୍ଗାତୁନ୍। ଆଜି ଅମୁସ୍ ତିହାର୍ ବନେଇ ବୋଛେ, ଯେନ୍ତା କି ଆମର୍ ଆଦିବାସୀ ତିହାର୍ ଆଏ। ଆମର୍ ଲୋକ୍ ଯେନ୍ତା କି ସକାଲୁ ଉଠଲେ ଜଙ୍ଗଲ ତାନେ ଯାଇକରି କେନ୍ଦୁଲା ଟାକେ ଆନବାର୍ ଆରି ବେଡ଼ା ତାନେ ନେଇକରି କଚବାର୍, ପୂଜା କରବାର୍, ଯେନ୍ତା କି କିଡ଼ା ମାକଡ଼ା ନା ହୋ ବୋଲିକରି ବେଡ଼ା ତାନେ। ଆମର୍ ବହୁତ୍ ବଢ଼ିଆ ଏଟା ପରମ୍ପରା ଏ, ଯେନ୍ତା କି ଆମେ ଏଟା ବଞ୍ଚେଇ ରଖୁ। ଅଛି, ଅଛି। ତମର୍ ଆଙ୍ଗା ବନେଇବା କି ନାଇଁ ଅମୁସ୍ ତିହାର୍ ଦେଖା। ଆଜି ଆମର୍ ଘରେ ତ ଅମୁସ୍ ତିହାର୍ ଲାଗି ମାଛ୍ ଶାଗ୍ ବନେଇ ଦେଇଛେ। ଦେଖା ତ ମାଛ୍ ଶାଗ୍ ବନେଇ ଦେଇଛେ। ବିୟର।